ཡ་ཇུ་ལེ་ཚང་མ་ལ། ཏེ་ནེ་ད་ཡང་ང་ཏང་མདང་ནེ་ཏེ་ཀ་ནེ་རྒྱུན་མཐུད་དེ་ཞུ་ཞུ། ཏེ་ནེ་ང་ཏང་ད་ང་ཏང་ཤེར་ཕྱིན་མདོར་ན་ཤེས་རབ་སྙིང་པོ་ཏེ་ནེ་ང་ཏང་བརྗོད་བྱ་གཙོ་བོ་ཁྱེར་ཏེ་ན་མདང་ནེ་ཞུ་ཁན་ཙོགས་ཚོགས་སྦྱོར་གྱི་སྐབས་སུ་ཉམས་སུ་ལེན་སྟངས་དང་མཐོང་ལམ་གྱི་སྐབས་སུ་ཉམས་སུ་ལེན་སྟངས་སྒོམ་ལམ་གྱི་སྐབས་སུ་ཉམས་སུ་ལེན་སྟངས་མི་སློབ་ལམ་གྱི་སྐབས་སུ་ཉམས་སུ་ལེན་སྟངས་དེ་དང་འབྲེལ་བའི་ཐོག་ནེ་ཤེར་ཕྱིན་ཟབ་མོ་མདོར་ན་སྟོང་པ་ཉིད་ཀྱི་དོན་པོ་གཙོ་བོ་བརྗོད་བྱ་བོ་ང་ཏང་ཞུས་ཚར་ཏེ་ནོག་ལ། ད་དེ་རིང་ཨི་ཀ་ཚིག་ཕུལ་ཁན་ནང་བཞིན་ཏེ་ནེ་ང་ཏང་ཨི་ཀ་ཏེ་ནེ་དེ་ལྟ་བས་ན་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྔགས། རིག་པ་ཆེན་པོའི་སྔགས། བླ་ན་མེད་པའི་སྔགས། མི་མཉམ་པ་དང་མཉམ་པའི་སྔགས། སྡུག་བསྔལ་ཐམས་ཅད་ལམ་དུ་ཞི་བར་བྱེད་པའི་སྔགས། མི་རྫུན་པ་ནི་བདེན་པར་ཤེས་པར་བྱ་སྟེ་ཞུ་ཁན་ནི་ཚིག་པོ་ཀ་ང་ཏང་ཞུ་ཞུ། ཏེ་ནེ་ང་ཏང་ཉོན་ཅིག་ཅོས་སེ་ཞུན། ད་ཤོད་པ་ས་ན། ཨི་བོ་ཏེ་ནེ་ང་ཏང་ཤེར་ཕྱིན་ལ་ཏེ་ནེ་བསྔགས་པ་མཛད་པའང་ཞུ་རོ། བསྔགས་པ་མཛད་པ་ཞུ་སེ། ཨ་ཟུག་ཞུ་རེ། ཅི་ཏང་ཞུ་ན་སྔགས་ཟེར་ཁན་བོ་ཁྱེར་ཏེ་ན་དག་ས་ང་ཏང་སྔགས་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྔགས། རིག་པ་ཆེན་པོའི་སྔགས་ཟེར། སྔགས་ཟེར་ཁན་བོ་ཅི་ཏང་ཅོ་ན་ཏེ་ནེ་ང་ཏང་མན་ཏ་ར་ཞུ་ཁན་བོ་སྔགས་ཟེར་དོ། དོན་ལ་ང་ཏང་ཨི་ཟུག་གྱུར་ར་ཅི་ཏང་ཉེ་པོ་ཡིད་སྐྱོབ་པ་ཞུ་རོ་ད། ད་ཁ་སང་འོ་ན་འོ་ཐུ་ཞུ་རུ་རྒྱན་འོ་ན་ཏེ་ནེ་ཡིད་སྐྱོབ་པ་ཞུ་སེ། མདོར་ན་ང་ཏང་ལམ་གྱི་ཤེར་ཕྱིན་ལ་བརྟེན་ནེ་ཀྱང་བརྟེན་ནེ་བདག་གི་དོན་མདོར་ན་ཡིད་སྐྱོབ་པའི་དོན་ཁོ་ན་ཡིན་པ་སང་ཤེར་ཕྱིན་ལ་སྔགས་ཟེར་ཏེ། ད་ཏེ་ཟུག་ཀ་ནེ་མན་ཏ་ར་ཅི་སེ་སྔགས་མན་ཏ་ར་ཞུ་ཁན་བོ་ཡིད་སྐྱོབ་པ་ཡིད་སྐྱོབ་པ་ཞུ་སེ་ཏེ་ཀ་ནེ་འགྲེལ་བཤད་རྒྱབ་ཅེས་ཡོང་དོ། ད་ཏེ་བོ་དམིགས་བསལ་མི་ཞུ་བ་ལ། ད་ཤོད་པ་དག་ས་ང་ཏང་ཤེར་ཕྱིན་ལ་བསྔགས་པ་བརྗོད་པ་ཏེ་ནེ་མདོར་ན་ཤེར་ཕྱིན་ནི་ཆེ་བ་བརྗོད་པ་ཡོན་ཏན་བརྗོད་པ་ཞུ་ཅིག་དང་ཞུ་ཁན་ཙོགས་ཤིག་ག་ལ། ཀ་བོ་ཤེར་ཕྱིན་ལ་བརྟེན་ནེ་ཨི་ཟུག་ཤོད། ཤེར་ཕྱིན་ལ་ཁྱད་ཆོས་ཟེར་རྒྱུ་ཡོད་ཀྱག་ཨི་ཟུག་ཡོད་ཀྱག་ཨ་ཟུག་ཡོད་ཀྱག་ཟེར། ད་མདང་ནེ་ཅི་ཏང་ང་ཏང་ཟབ་མོ་ཏེ་ནེ་རྟེན་འབྲེལ་ཡན་ལག་བཅུ་ཀུན་ནས་ཉོན་མོངས་པ་དང་རྣམ་བྱང་གི་ཆོས་དང་ཉོན་མོངས་པའི་ཆོས་དང་ཏེ་ན་ཙོགས་ས་ང་ཏང་བདེན་པ་བཞི་དང་ཁམས་18་དང་ཏེ་ནེ་ང་ཏང་ཏེ་ཚང་མའི་སྟེང་གི་གནས་ལུགས་མཐར་ཐུག་པོ་གཏན་ལ་ཕབ་སྟེ་ཏེའང་ཚོགས་སྦྱོར་གྱི་སྐབས་སུ་ཀ་ཟུག་གི་ཉམས་སུ་ལེན་སྟངས་དང་ཏེའི་སྐོར་ལ་ཞུས་ཚར་ཏེ་ད་ཤེར་ཕྱིན་ཏེ་ཡོན་ཏན་ཙོགས་པོ་བརྗོད་དེ་ན་ལ། དེ་ལྟ་བས་ན་ཞུ་ཅེས་དང་དེ་སོང་པ་སང་གོང་དུ་ཏེ་ནེ་ང་ཏང་ཁེ་ཏོ་བ་མདང་ནེ་ཞུ་ཁན་ཙོགས་ས་ཞུ་ཙང་གོང་དུ་ཞུ་ཁན་ནང་བཞིན་ཏེ་ནེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་ཞུ་ཁན་ནི་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྔགས་ཞུ་ཅེས་དང་དེ་ཤེར་ཕྱིན་ཟབ་མོ་ཞུ་ཅེས་དང་ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྔགས། ཤེས་རབ་ཀྱི་ཕ་རོལ་ཏུ་དེ་ཤེར་ཕྱིན་ཟབ་མོ་ལ་བརྟེན་ཏེ་ཏེ་ནེ་ང་ཏང་འཁོར་བ་དང་ཏེ་ནེ་སྲིད་པ་སྲིད་ཞི་གཉིས་ཞུ་ནོག། སྲིད་པ་ཏེ་ནེ་འཁོར་བ་དང་ཞི་བ་མྱང་འདས་ཞུས་སེ། སྲིད་ཞི་གཉིས་ཀྱི་ཕ་རོལ་ཏུ་ཕྱིན་པར་བྱེད་མཁན་ཕ་རོལ་ཏུ་ཕྱིན་བཅུག་མཁན་བོའང་ང་ཏང་ཤེར་ཕྱིན་ཟབ་མོ་ཡིན་ནོག། ཤེར་ཕྱིན་ཟབ་མོ་མེད་པ་ལ་ཏེ་ནེ་ང་ཏང་འཁོར་འདས་གཉིས་ཀྱི་ཕ་རོལ་ཏུ་ང་ཏང་ཕྱིན་ཐུབ་པ་མེད་ཀྱག། ཀ་བོ་ཁྱེར་ཏེ་ན་ཤེར་ཕྱིན་ཟབ་མོ་མདོར་ན་སྟོང་པ་ཉིད་རྟོགས་པའི་ཤེས་རབ་པོ་ང་ཏང་རྒྱུད་ལ་མ་ལྡན་ན། ཏེ་ནེ་ང་ཏང་འཁོར་བའི་རྒྱ་མཚོ་ཕ་རོལ་ཏུ་ཆ་ཅེས་དང་ཏེ་ན་ཙོགས་ས་ཏེ་ནེ་ཞི་བ་མྱང་འདས་སི་ཕ་རོལ་ཏུ་ཆ་ཅེས་པོ་ང་ཏང་ཉན་ན་མེད་ཀྱག། ཏེ་སོང་པ་ས་ན་ངོ་ད་ཏེ་ཆ་བཅུག་མཁན་པོ་ཤེར་ཕྱིན་ཟབ་མོ་ལ་བརྟེན་ནེ་ཆ་ནོག་ཞུ་ཟེར་ན་ལ། ཤེས་རབ་ཀྱི་ཕ་རོལ་ཕྱིན་པའི་སྔགས། ཤེས་རབ་ཀྱི་ཕ་རོལ་ཏུ་ཕྱིན་པའི་སྔགས། ཏེ་ནེ་རིག་པ་ཆེན་པོའི་སྔགས་ཞུ་ཅེས་དང་མཉམ་པོ་ཏེ་ཅི་ཞུ་འཁོར་བའི་རྩ་བ་མ་རིག་པ། རིག་པ་ཆེན་པོའི་སྔགས་ཞུ་ན་མ་རིག་པ། འཁོར་བའི་རྩ་བ་བོ་ཁྱེར་ཏེ་ན་ང་ཏང་མ་རིག་པ་ནོག། མ་རིག་པ་ལ་སོགས་པའི་ཉོན་མོངས་པ་ཐམས་ཅད་ཀྱང་བཅོམ་པར་བྱེད་མཁན་མདོར་ན་ཏེ་ཚང་མའང་མེད་མཁན་ཅོ་མཁན་པོ་སུ་ནོག་ཟེར་ན་ཤེར་ཕྱིན་ཟབ་མོ་ཡིན་ནོག་ཞུ་ཟེར། མདོར་ན་ང་ཏང་འཁོར་བ་ནེ་བྲལ་ཅེས་སི་ཕིའང་མདོར་ན་ང་ཏང་སྟོང་པ་ཉིད་རྟོགས་པའི་ཤེས་རབ་དགོས་ས་ནོག། གལ་ཏེ་ང་ཏང་སྟོང་པ་ཉིད་རྟོགས་པའི་ཤེས་རབ་པོ་མེད་ན་ཏེ་ནེ་ང་ཏང་འཁོར་བ་ཡང་ཡང་སྐྱེ་ནོག། ཀ་བོ་ཁྱེར་ཏེ་ན་སྟོང་པ་ཉིད་རྟོགས་པའི་ཤེས་རབ་པོ་རྒྱུད་ལ་མ་ལྡན་ན་ཏེ་ནེ་ང་ཏང་རྒྱུད་ཀྱི་མ་རིག་པ། ཏེ་ནེ་འཁོར་བའི་རྩ་བ་མ་རིག་པ་ལ་བརྟེན་ནེ་ང་ཏང་འཁོར་བ་སྐྱེས་སེ་སྡུག་བསྔལ་ཡང་ནས་ཡང་དུ་མི་འདོད་བཞིན་དུ་ཉི་མ་རེ་རེ་བཞིན་དུ་ཏེ་ནེ་ང་ཏང་སྡུག་བསྔལ་ཏེ་ནེ་མ་ནེ་བརྒྱ་ཕྲག་མང་པོ་འབུམ་ཕྲག་མང་པོ་ང་ཏིའི་མགོ་ཀ་ཏེ་ནེ་ང་ཏང་ལུང་ཡིན་ཅིག་དང་དག་ས་ཚུགས་དང་ང་ཏང་མགོ་ཀ་ཏེ་ནེ་མགོ་ཁྱེར་ཏེ་ན་པ་ཁོ་རང་སྡུག་བསྔལ་ལས་ནན་ཏེ་བོར་ཏེ་ན་ད་རུང་ཏེ་ནེ་ང་ཏང་གནས་ལུགས་རྟོགས་པའི་ཤེས་རབ་པོ་མ་ལྡན་ན་སྲིད་པའི་རྩ་བ་སྲིད་པ་འཁོར་བ་སྐྱེ་ཅེས་སི་རྩ་བ་མ་རིག་པ་དེ་སྤང་ཉན་ན་མ་ནོག། དེ་མ་ཉན་ན་ཏེ་ནེ་ཡང་ཡང་ང་ཏང་སྡུག་བསྔལ་མཐོང་ཅེས་ཡང་ཡང་དག་ས་ཚགས་པ་སྡུག་བསྔལ་མཐོང་ད་རུང་སྡུག་བསྔལ་ལས་ནན་ཏེ་བོར་ཏེ་ཏེ་ནེ་ང་ཏང་ཐག་ཆོད་དེ་ཏེ་ནེ་མ་ནེ་ང་ཏང་ཐར་ཅེས་མེད་མཁན་ཅིག་ཆ་ཅེས་ཤིག་ཀྱག་ལ། ཀ་བོ་དེ་མེད་མཁན་ཆ་ཅེས་ཕིའ་ཏེ་ནེ་ཀ་བོ་དགོས་ས་ནོག་ཟེར་ན་གནས་ལུགས་རྟོགས་པའི་ཤེས་རབ་མདོར་ན་ཤེར་ཕྱིན་ཟབ་མོ་ང་ཏང་ཧ་གོ་དགོས་ས་ནོག། མདོར་ན་ཤེར་ཕྱིན་ཟབ་མོ་རྟོགས་དགོས་ས་ནོག། ཤེས་རབ་ཤེར་ཕྱིན་ཟབ་མོ་མདོར་ན་སྟོང་པ་ཉིད་རྟོགས་ན་ཏེ་ནེ་ང་ཏང་འོ་ད་འཁོར་བའི་རྩ་བ་དང་ཏེ་ཚང་མ་ང་ཏང་བཅད་ཉན་ན་ནོག་གསུངས་ཏེ་ཀྱག། ཏེ་བོ་ང་ཏང་ཏེ་བོ་ཞུས་སོང་དོ། རྒྱལ་བ་ཙོང་ཁ་པ་ཆེན་པོས་གནས་ལུགས་རྟོགས་པའི་ཤེས་རབ་མི་ལྡན་ན། ངེས་འབྱུང་བྱང་ཆུབ་སེམས་ལ་གོམས་བྱས་ཀྱང་། སྲིད་པའི་རྩ་བ་གཅོད་པར་མི་ནུས་པས། དེ་ཕྱིར་རྟེན་འབྲེལ་རྟོགས་པའི་ཐབས་ལ་འབད། གསུངས་ཏེ་འདུག། ཅི་ཞུས་ཟེར་ན། གནས་ལུགས་རྟོགས་པའི་ཤེས་རབ་མི་ལྡན་ན་ཟེར་ན། གནས་ལུགས་མདོར་ན་གནས་ལུགས་མཐར་ཐུག་སྟོང་པ་ཉིད་རྟོགས་པའི་ཤེས་རབ་པོ་ང་ཏང་རྒྱུད་ལ་མ་ལྡན་ན། ང་ཏང་ངི་ངེས་འབྱུང་དང་བྱང་ཆུབ་ཀྱི་སེམས་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་དེ་ཚོ་ཙམ་ཞིག་སྒོམ་ནང་ཙམ་ཞིག་སྒོམ་ཀྱང་དེ་ནི་ང་ཏང་ཕན་ཐོགས་ད་ཡོད་ཀྱག་པ་ཡིན་ན་ཡང་སྲིད་པའི་རྩ་བའོ་བཅད་ཉན་ན་མ་ནོག། སྲིད་པའི་རྩ་བ་བདག་འཛིན་མ་རིག་པའོ་པད་ཚེ་མེད་མཁན་ཅོ་ཅེས་པོ་ང་ཏང་ཉན་ན་མ་ནོག། དེ་སོང་པ་ས་ན་སྲིད་པའི་རྩ་བ་བདག་འཛིན་མ་རིག་པ་པད་ཚེ་རྩ་བ་ནས་ང་ཏང་མེད་མཁན་ཅོ་ཅེས་སི་ཕིའ། དེ་ནི་ང་ཏང་རྟེན་འབྲེལ་ཟབ་མོ་རྟོགས་པའི་ཐབས་ལ་འབད་དགོས་ས་ནོག། མདོར་ན་སྟོང་པ་ཉིད་རྟོགས་པའི་ཤེས་རབ་པ་འབད་དགོས་ས་ནོག། དེ་སྟོང་པ་ཉིད་རྟོགས་པའི་ཤེས་རབ་པོ་ང་ཏང་རྒྱུད་ལ་ལྡན་ན་དེ་ནི་ང་ཏང་ཤེར་ཕྱིན། དེ་ནི་ང་ཏང་འཁོར་བའི་རྩ་བ་བདག་འཛིན་མ་རིག་པ་ལ་སོགས་པ་རྩ་མེད་བཏང་སེ་མ་ན་རྩ་བ་ནས་མེད་མཁན་ཅོས་སེ་ང་ཏང་ཉན་ན་ནོག། དེ་ནམ་ཞིག་ཚུགས་པ་ང་ཏང་རྒྱུད་ལ་མ་ལྡན་ན་དེ་ཉན་ན་མ་ནོག་ཞུས་སེ་ན་ག་ལ། དེ་ནི་མདང་ནས་ངས་ཞུས་ཕན་དེ་ན་གཙོ་བོ་བྱམས་སོགས་རྨོངས་དང་འགལ་མེད་ཅིང་། ཤིན་ཏུ་ངེས་པར་ཚར་གཅོད་མིན་ཞུ་ག་ནི། དེ་ནི་དཔལ་ཆོས་ཀྱི་གྲགས་པས་ཡང་དེ་ཟུག་གསུངས་ཏེ་ཀྱག་ལ། དེ་ཙོགས་སེ་ང་ཏང་ད་ཚིག་མང་པོ་ཡོད་དེ་ན་སྐྱོད་པ་ས་ན་དོན་དག་པོ་རིག་པ་ཆེན་པོའི་སྔགས་ཞུ་རྒྱུ་དང་དེ་ནི་ང་ཏང་རིག་པ་དེ་ནི་མ་རིག་པའི་དེ་ནི་ང་ཏང་རྩ་བ་དེ་ནི་འཁོར་བའི་རྩ་བ་མ་རིག་པ་དང་ཉོན་མོངས་པ་ལ་སོགས་པ་དགྲ་ཐམས་ཅད་ཀྱང་བཅོམ་པར་བྱེད་མཁན་པོ་དེ་ནི་ཤེར་ཕྱིན་ཟབ་མོ་ཡིན་ནོ་ཞུས་སུ་འདུག། དེ་ནི་ང་ཏང་རིག་པ་ཆེན་པོའི་སྔགས་བླ་ན་མེད་པའི་སྔགས་ཞུ་ཅིག་དང་མཉམ་པོ་དེ་ནི་ཤེར་ཕྱིན་ཟབ་མོ་དེ། ཤེར་ཕྱིན་ཟབ་མོ་མདོར་ན་ཤེས་རབ་ཀྱི་ཕ་རོལ་ཏུ་ཕྱིན། མདོར་ན་སྟོང་པ་ཉིད་རྟོགས་པའི་ཤེས་རབ་ཞུ་ཀྱག་པ། དེ་ནི་དེ་བོ་ཁྱེར་ཏེ་ན་ང་ཏང་སངས་རྒྱས་ཀྱི་གོ་འཕང་ཐོབ་ཅེས་སི་དེ་ནི་ལམ་ཚང་མའི་ནང་ནས་མཆོག་ཏུ་གྱུར་པ་དྲག་ཤོས་པོ་དེ་ནི་ང་ཏང་ཅི་ནོ་ཞུ་ན་ཤེར་ཕྱིན་ཟབ་མོ་ཡིན་ནོ། ཤེར་ཕྱིན་ཟབ་མོ་རྟོགས་པའི་ཤེས་རབ་པོ་བླ་ན་མེད་པའི་སྔགས་ཞུ་རོ། བླ་ན་མེད་པ་ཞུ་ན་དེ་སང་ཁེ་ཏོག་ག་མེད་པ་ཞུ་ནོ། བླ་ན་མེད་པ་ལེ། བླ་ན་མེད་པ་ཞུ་དེ་དེ་སང་ཁ་ཐོག་ག་དེ་ནི་ང་ཏང་མེད་ཀྱག། བླ་ན་མེད་པ་བླ་ན་མེད་པ་གོང་ན་མེད་པ་ཞུ་ནོ། བླ་ན་མེད་པ་ཞུ་དེ་དེ་སང་ཁེ་ཐོག་ག་མེད་མཁན་ཅིག་ག་བླ་ན་མེད་པའི་སྔགས་ཞུ་ནོ། བླ་ན་མེད་པ་ཞུ་ནོ། ད་ནི་བླ་ན་མེད་པའི་སྔགས་ཞུ་ཅིག་ན་འོ་དེ་ཤེར་ཕྱིན་ཟབ་མོ་ཁྱེར་ཏེ་ན་དེ་ནི་ང་ཏང་སངས་རྒྱས་སི་གོ་འཕང་ཐོབ་ཅེས་སི་ལམ་དྲག་ཤོས་མཆོག་ཏུ་གྱུར་བ་ཡོད་ན་མེད་ན་ཙོགས་པ་ཡིན་ནོག། དེ་ཤེར་ཕྱིན་ཟབ་མོ་སི་ཁེ་ཐོག་ག་དེ་སང་ལྷག་པའི་དེ་སང་དྲག་ས་དེ་སང་འཇིགས་སེ་དེ་ནི་ང་ཏང་འོ་ད་ལམ་ཅིག་དེ་ནི་ང་ཏང་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ལམ་ཅིག་པད་ཚེ་མེད་ཀྱག་ཟེར། དེ་སོང་པ་སང་དེ་ཤེར་ཕྱིན་ཟབ་མོ་ཁྱེར་ཏེ་ན་བླ་ན་མེད་པའི་སྔགས་ཡིན་ནོག་ཞུས་ཙང་དག་ས་ང་ཏང་སྔགས་ཞུས་མཁན་པོ་ཁྱེར་ཏེ་ན་མདོ་དང་སྔགས་གཉིས་སུ་ཕྱེ་བའི་སྔགས་ཀྱི་སྤེ་ར་མ་ནོག་ག་ལ། དག་ས་གཙོ་ཡི་ག་ཁོ་ཚིག་གི་བསྔགས་པ་བརྗོད་སྟངས་ཨ་ཟུག་ཡིན་ཅེ་དོ་ཞུ། སྐྱོད་པ་སང་ན་ད་འོ་ད་དེ་སྐྱོད་དེ་བླ་ན་མེད་པའི་སྔགས། མི་མཉམ་པ་དང་མཉམ་པའི་སྔགས་ཞུ་རོ། མི་མཉམ་པ་དང་མཉམ་པའི་སྔགས་ཞུ་ཅིག་དང་མཉམ་པོ་དེ་ནས་མི་མཉམ་པ་དང་མཉམ་པའི་སྔགས་ཞུ་མཁན་པོ་སངས་རྒྱས་དང་མི་མཉམ་པ་དང་། སངས་རྒྱས་དང་དེ་ནི་ང་ཏང་སངས་རྒྱས་དང་མི་མཉམ་པ་དང་ཉན་རང་དང་མཉམ་པ་སངས་རྒྱས་ཀྱི་གོ་འཕང་ཞུ་ནོག། མདོར་ན་མི་མཉམ་པ་དང་དེ་ནས་འོ་ད་ཤེར་ཕྱིན་གྱི་ཟབ་མོ་ཤེར་ཕྱིན་ཟབ་མོ་དེ་ལ་དེ་ནས་སངས་རྒྱས་དང་སངས་རྒྱས་ཀྱི་གོ་འཕང་ཐོབ་སྟེ་སངས་རྒྱས་དང་མི་མཉམ་པ་མན་པ་མཉམ་པ་ཆ་ཅེས་དང་མི་མཉམ་པ་དང་མཉམ་པ་མི་མཉམ་པ་མན་པ་མཉམ་པ་ཆ་ཅེས་ཞུས་ཟེར། མི་མཉམ་པ་དང་མཉམ་པའི་སྔགས། མདོར་ན་ཡང་མཉམ་པ་ཞུ་ཅིག་དང་མཉམ་པོ་ང་ཏང་ཡང་དེ་དབང་ཞུ་ཅེས་སུ། སངས་རྒྱས་ཀྱི་གོ་འཕང་ཐོབ་པར་བྱེད་པས་ན་མཉམ་པ་ཞུ། མི་མཉམ་པ་ཞུ་ཅིག་དང་མཉམ་པོ་ཉན་ཐོས་དང་རང་སངས་རྒྱས་ལས་སང་དེ་ནས་མི་མཉམ་པ་ཅོས་སེ་དེ་སང་དྲག་ས་འཇིགས་ས་ལྷག་ས་དེ་ནས་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ལམ་བོའང་དེ་ནི་ང་ཏང་ཤེར་ཕྱིན་ཟབ་མོ་ཡིན་ནོག། མདོར་ན་ཉན་རང་དགྲ་བཅོམ་པའི་གོ་འཕང་ཐོབ་ཅེས་སང་དེ་ནི་ང་ཏང་ཤེར་ཕྱིན་ཟབ་མོ་དེ་ལ་དེ་ནི་ཐོབ་པ་ནོག་པ། དེ་སང་མི་མཉམ་པ་དེ་སང་དྲག་ས་དེ་མི་མཉམ་པ་ཟེར་དེ་སང་ཁེ་ཐོག་ག་ཟེར་དེ་ན་དེ་དང་མཉམ་པ་མན་པ་མཉམ་པ་ཟེར་ན་འདྲ་འདྲ་མན་མཁན་དེ་སང་ཁེ་ཐོག་ག་ཡོད་མཁན་ནི་ལམ་བོ་སངས་རྒྱས་ཀྱི་ལམ་ནོག། དེ་ཐོབ་ཅེས་སི་མི་མཉམ་པ་དང་ཞུ་དེ་དེ་ཐོབ་ཅེས་སི་ལམ་བོའང་ང་ཏང་ཤེར་ཕྱིན་ཟབ་མོ་རྟོགས་པའི་ཤེས་རབ་པོ་ཡིན་ནོག། མདོར་ན་སངས་རྒྱས་ཀྱི་གོ་འཕང་ཐོབ་སྟེ་སངས་རྒྱས་ཀྱི་ས་སླེབས་ཏེ་དེ་སངས་རྒྱས་དང་མཉམ་པ་ཆ་ཅེས་པོའང་དེ་ཆ་བཅུག་མཁན་པོའང་ཤེར་ཕྱིན་ཟབ་མོ་མདོར་ན་སྟོང་པ་ཉིད་རྟོགས་པའི་ཤེས་རབ་པོ་ཡིན་ནོག། དེ་ལ་དེ་ནི་ང་ཏང་འོ་ད་སངས་རྒྱས་དང་མཉམ་པ་ཆ་ནོག་ཞུས་ཟེར་ན། མི་མཉམ་པ་དང་མཉམ་པའི་སྔགས། སྡུག་བསྔལ་ཐམས་ཅད་རབ་ཏུ་ཞི་བར་བྱེད་པའི་སྔགས་ཞུ་ཅིག་དང་སྡུག་བསྔལ་ཐམས་ཅད་དེ་ནི་ང་ཏང་རབ་ཏུ་ཞི་བར་བྱེད། འཁོར་བའི་དེ་ནི་རྒྱུ་དང་བཅས་པ་མ་ལུས་པ། མདོར་ན་ང་ཏང་སྡུག་བསྔལ་དེ་ལ་ང་ཏང་སྡུག་བསྔལ་གསུམ་ཡོད་དེ་ན་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུ་སྟེ་དེ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ལ་སོགས་པ་རྩ་བ་ནས་སྤང་མཁན་མེད་མཁན་ཅོ་མཁན་བོའང་ཨ་ལ་དེ་བོའང་དེ་ནི་ང་ཏང་ཞི་བར་བྱེད་པ་དེ་བོ་ཚང་མ་མེད་མཁན་ཅོ་མཁན་བོའང་དེ་ནི་ང་ཏང་ཅི་ནོག་ཞུ་ན་ཤེར་ཕྱིན་ཟབ་མོ་ཡིན་ནོག། འོ་ད་མི་རྫུན་པ་ནི་བདེན་པར་ཤེས་པར་བྱེད་པའི་སྔགས་ཞུ་དུས། མི་རྫུན་པ་ནི་བདེན་པར་གཟིགས་པའི་མི་བསླུ་བ་ཤེས་པར་བྱེད་པའི་མི་རྫུན་པ་ནི་བདེན་པར་ཤེས་པའི་སྔགས། མི་རྫུན་པ་མན་པ་རྫུན་པ་མན་པ་བདེན་པའི་ བདེན་པའི་དོན་དེ་ནི་སངས་རྒྱས་ཀྱི་གོ་འཕང་ཟེར་ན་དེ་ནི་བདེན་པའི་དོན་གནས་ལུགས་པོ་རྟོགས་པའི་ཤེས་རབ་ད་ཅི་ན་དེ་ཚང་མ་བདེན་པའི་དོན་པོ་ཧ་གོ་ཅེས་སང་ཤེར་ཕྱིན་ཟབ་མོ་དེ་ལ་དེ་ནི་ང་དང་ཧ་གོ་ན་མདོར་ན་རྟེན་འབྲེལ་ལ་དེ་ནི་འོ་ད་བདེན་པའི་དོན་ཡང་ཤེས་ས་ནོག། དེ་ལ་དེ་ནི་ང་དང་སྒྲིབ་པ་གཉིས། བདེན་པའི་དོན་ཤེས་པ་ལ་དེ་ནི་སྒྲིབ་པ་གཉིས་པོ་ཁྱེར་ཏེ་ན་མ་ལུས་པ་སྤངས་ཏེ་དེ་ནི་མི་བསླུ་བ་མན་པ། མདོར་ན་བསླུ་བ་མན་པ་དེ་ནི་མི་བསླུ་བ་འཁྲུལ་བ་མན་པ་མ་འཁྲུལ་བ་ཆ་ཅེས་དང་། དེ་ན་ཙོགས་ས་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་སྤང་ཅེས་པོའང་ཤེར་ཕྱིན་ཟབ་མོ་འདི་ལ་དེ་ནི་ང་དང་སྤང་ཉན་ན་ནོག། དེ་སོང་པ་ས་ན་ཤེར་ཕྱིན་ཟབ་མོ་དེ་ཙོགས་སེ་ཡོན་ཏན་ཡོད་ཀྱག་ཞུས་ཟེར་ན་དེ་བོ་ཞུས་ཟེར། མི་རྫུན་པ་ན་བདེན་པར་ཤེས་པར་བྱེད་པའི་ངག་ཞུས་ཟེར། ད་དེ་བོ་དོན་དག་གཙོ་བོ་དེ་ཟེར། ད་དོན་དག་སྙིང་པོ་ཡོད་ཅིག་ད་ང་དང་འོ་ད་ཤེར་ཕྱིན་ཟབ་མོ་དང་ནི་ཞུ་ག་ནི་དེ་ཤེར་ཕྱིན་ཟབ་མོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་རྟོགས་པའི་དེ་ནི་ང་དང་ཤེར་ཕྱིན་རྟོགས་པའི་མདོར་ན་ཤེས་རབ་པོ་ཁྱེར་ཏེ་ན་དེ་ནི་ང་དང་འོ་ད་འཁོར་བ་དང་དེ་ནི་མྱང་འདས་ཐམས་ཅད་ཐོབ་བཅུག་ག་ནི་དེ་ནི་ལམ་གྱི་གཙོ་བོའང་དེ་བོ་ཡིན་ནོག། དེ་ནས་རིག་པ་ཆེན་པོའི་ངག་ཞུ་ཅིག་དང་དེ་ནས་མ་རིག་པ་ལ་སོགས་པ་དེ་དག་ཐམས་ཅད་བཅོམ་པ་མེད་མཁན་བཅོ་མཁན་རྩ་བ་ནས་མེད་མཁན་བཅོ་མཁན་པོའང་ཤེར་ཕྱིན་ཟབ་མོ་ཡིན་ནོག། བླ་ན་མེད་པའི་ངག་ཞུ་ཅིག་དང་མཉམ་པོ་འོ་དེ་ཤེར་ཕྱིན་ཟབ་མོ་རྟོགས་པའི་ཤེས་རབ་སྟོང་པ་ཉིད་རྟོགས་པའི་ཤེས་རབ་དེ་སང་འཇིགས་ས་ང་ཆ་དེ་སང་སྐྲག་སའི་ལམ་མང་མེད་ཀྱག། མི་མཉམ་པ་དང་མཉམ་པའི་ངག་དོན་འོ་ད་ཉན་ཐོས་དགྲ་བཅོམ་པ་ལ་སོགས་པ་དང་དེ་དག་དང་མི་མཉམ་པ་བཅོ་མཁན་སངས་རྒྱས་ཀྱི་ས་ཆ་མཁན་སངས་རྒྱས་དང་མཉམ་པ་བཅོ་མཁན་ནི་ལམ་པོའང་དེ་ན་ཤེར་ཕྱིན་ཟབ་མོ་ཡིན་ནོག། མི་རྫུན་པ་ན་བདེན་པར་ཤེས་པར་བྱེད་པའི་ངག་ཞུ་ཅིག་དང་མི་རྫུན་པ་མན་པ་བདེན་པ་བདེན་པའི་ལམ་མདོར་ན་སྒྲིབ་པ་གཉིས་སྤང་བ་ལ་བརྟེན་ནས་བདེན་པའི་ཡང་དག་པའི་སངས་རྒྱས་ཀྱི་གོ་འཕང་ཐོབ་ཅེས་དང་ཡང་དག་པའི་ལམ་པོ་ཐོབ་པ་གཟུགས་བཅོ་མཁན་པོ་དེ་ནི་ཤེར་ཕྱིན་ཟབ་མོ་ཡིན་ནོག་ཞུ་ཅིག་དང་མི་རྫུན་པ་ན་བདེན་པར་ཤེས་པར་བྱེད་པའི་ངག་ཞུ་ཟེར། འོ་ད་དེ་བོ་ནོག་སྐྱོད་པ་ས་ན་ད་ང་དང་གཙོ་བོ་ཤེར་ཕྱིན་ལ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ད་མདོར་ན་ང་དང་སྟོང་པ་ཉིད་རྟོགས་པའི་ཤེས་རབ་པ་དེ་ནི་བསྔགས་པ་བརྗོད་པ་མདོར་ན་ཆེ་བ་བརྗོད་པ་ཞུས་ཟེར་ན་དོན་དག་སྙིང་པོ་ཙོགས་པོ་ད་འུ་ཟུག་ཞིག་ཡིན་ནོག། དེ་ནས་འུ་ཟུག་ཞིག་ཡིན། དེ་ནས་གཙོ་བོ་ཁྱེར་ཏེ་ན་མདང་ནས་ཞུ་མཁན་ཙོགས་ས་དེ་ནི་ང་དང་གཙོ་བོ་དེ་དེ་ནི་མདང་ནས་ཚོགས་སྦྱོར་གྱི་གནས་སྐབས་སུ་དེ་ནི་ཤེར་ཕྱིན་ཉམས་སུ་ལེན་སྟངས་ག་ཟུག་ཡིན། མཐོང་ལམ་གྱི་སྐབས་སུ་སྒོམ་ལམ་གྱི་སྐབས་སུ་ཉམས་སུ་ལེན་སྟངས་པོ་ག་ཟུག་ཞིག་ཡིན། དེ་འོ་ནི་སྐོར་ལ་ང་དང་ཐུགས་བསམ་སལ་དགོས་ཤེས། དེ་ན་ཙོགས་ང་དང་གཙོ་བོ་ཁྱེར་ཏེ་ན་ང་དང་ཁག་ཆེ་ཤོས་པོ་ཁྱེར་ཏེ་ན་དེ་ནི་ང་དང་སྟོང་པ་ཉིད་རྟོགས་པའི་ཤེས་རབ་ཡོད་ཅེ་ན་མདོར་ན་ང་དང་རང་ཀ་བབས་ཏེ་རང་རང་སྟོང་པ་ཉིད་རྟོགས་པའི་ཤེས་རབ་ཡོད་ཅེ་ན་སྟོང་པ་ཆོས་ཐམས་ཅད་རང་བཞིན་གྱིས་མ་གྲུབ་པའི་སྟོང་པའོ་ཡོད་ཅེ་ན་སྟོང་པ་ཡོད་ཅེ་ན་མ་ཐག་རིང་ཞིག་ཨ་བོ་ཀ་ནས་མེད་དེ་མི་གཞན་མ་ཞིག་དང་ཀ་ནས་མེད་དེ་ཁང་པ་ཞིག་དང་དེ་ན་ཙོགས་ས་ང་དང་ཤིང་སྡོང་ཞིག་དང་དེ་ན་ཙོགས་ལྕང་མ་ཞིག་དང་དེ་ཟུག་ཞིག་བསམ་བློ་བཏང་དགོས་ཅེས་མེད་ཀྱག། རང་རང་ཨི་ཀ་ཡོད་ཀ་ནས་དེ་ནི་ང་དང་ཉོན་མོངས་དུག་གསུམ་མའི་རྒྱུ་དེ་ནས་རྒྱུ་ལ་བརྟེན་ནས་འབྱུང་ཀ་ནས་ཨི་ཟག་བཅས་ཉེ་བར་ལེན་གྱི་ཕུང་པོ་མདོར་ན་ང་དང་གཟུགས་པོའི་ཀ་རང་རང་གཟུགས་པོའི་ཀ་བསམ་བློ་བཏང་དགོས་ཅེས། རང་རང་གཟུགས་པོ་སྟོང་སང་གི་རྣམ་པ་ག་ཟུག་ཞིག་ཡིན། སྟོང་པའི་རྣམ་པ་ག་ཟུག་ཞིག་ཡིན། ག་ཟུག་གི་སྟོང་པ་ཡིན། རྟོག་པས་བཏགས་ཙམ་ག་ཟུག་ཞིག་ཡིན། དེ་ལ་བརྟེན་ནས་དེ་ནི་ང་ཟེར་མཁན་པོའང་དེ་ནི་ང་དང་ང་ཟེར་མཁན་པོ་བཙལ་ཏེ་ཐོབ་ཅེས་འདུག་ག་མི་ནུག། དེ་ནི་མགོ་ནས་རྐང་པ་བར་དུ་འདུག་དང་མི་ནུག་དེ་བསམ་བློ་བཏང་དགོས་ཤེས་པོ་མ་ཁག་ཅན་ཡིན་ཀ་ར། ང་དང་རིན་ཆེན་ཕྲེང་བའི་ནང་ལོགས་ཞུ་མཁན་ཙོགས་ས་སྐྱེས་བུ་ས་མིན་ཆུ་མ་ཡིན། མེ་མིན་རླུང་མིན་ནམ་མཁའ་མིན། རྣམ་ཤེས་མ་ཡིན་ཀུན་མིན་ན། དེ་ལས་གཞན་ན་སྐྱེས་བུ་གང་། སྐྱེས་བུ་ཁམས་དྲུག་འདུས་པ་ཡིན་གསུངས་ཏེ་འདུག། སྐྱེས་བུ་ས་མིན་ཆུ་མ་ཡིན། ཅི་གསུངས་ཏེ་ན་སྐྱེས་བུ་ས་མ་ཡིན་ཆུ་མ་ཡིན་ཟེར་ན་ས་ད་མ་ནོག། ཆུ་ད་མ་ནོག། རྡོ་ད་མ་ནོག། རླུང་ད་མ་ནོག་ཟེར་ཏེ་དེ་གཅིག་པོ་ཞུས་ཟེར་མ། སྐྱེས་བུ་ས་མིན་ཆུ་མ་ཡིན་ཟེར་ན་རང་རང་གཟུགས་པོའི་ཀ་སྦྱར་ཏེ་སྐྱེས་བུ་ས་མ་ཡིན་ཞུ་ཅེས་དང་གཟུགས་པོའི་ཤ་དང་ཏ་པ་ཚང་མ་དེ་ཚང་མ་རུས་པ་དེ་ཚང་མ་ས་ཟེར་ཀ་གཟུགས་པོ་དེ་སྐྱེས་བུ་ས་མིན་ཆུ་མ་ཡིན་ཟེར་ན་སྐྱེས་བུ་ཟེར་ན་ང་ཟེར་མཁན་བཀྲ་ཤིས་ཟེར་མཁན་པོ་བཀྲ་ཤིས་ཟེར་གཟུགས་པོའི་ཤ་རུས་པ་ཚང་མའང་བཀྲ་ཤིས་མ་ནོག། ཆུ་མ་ཡིན་ཞུ་ཅེས་ན་བཀྲ་ཤིས་ཟེར་གཟུགས་པོའི་ནང་སྐྱེས་ན་ཁྲག་རྣག་དེ་ཚང་མའང་བཀྲ་ཤིས་མ་ནོག། སྐྱེས་བུ་ས་མིན་ཆུ་མ་ཡིན། མེ་མིན་ཞུ་ཅེས་ན་བཀྲ་ཤིས་ཟེར་གཟུགས་པོའི་ནང་ཡོད་མཁན་ང་དང་དྲོད་ཅིག་ཡོད་ཀྱག་དེ་བའང་བཀྲ་ཤིས་མ་ནོག། ཧ་ལེ། བཀྲ་ཤིས་ས་མིན་ཆུ་མ་ཡིན། མེ་མིན་རླུང་མིན་ཟེར་ཅེས་དང་དེ་ནི་ང་དང་བཀྲ་ཤིས་ཟེར་གཟུགས་པོའི་ནང་ཡོད་མཁན་ནི་དེ་ནི་རླུང་ཡོད་ཀྱག་པ་ང་དང་རླུང་དེ་བའང་བཀྲ་ཤིས་མ་ནོག་ཟེར་དང་བཀྲ་ཤིས་མདོར་ན་འབྱུང་བ་བཞི་པོ་བཀྲ་ཤིས་ཀྱི་གཟུགས་པོའི་ཀ་ཡོད་མཁན་ནི་མདོར་ན་འབྱུང་བ་བཞི་བའང་བཀྲ་ཤིས་མ་ནོག། སྐྱེས་བུ་ས་མིན་ཆུ་མ་ཡིན། མེ་མིན་རླུང་མིན། ནམ་མཁའ་མིན་ཞུ་ཅེས་དང་མཉམ་པོ་དེ་ན་ཙོགས་ས་བཀྲ་ཤིས་ཀྱི་གཟུགས་པོའི་ནང་ང་དང་སྟོང་པ་མང་པོ་ཡོད་ཀྱག་ག་ལ། སྟོང་པ་མང་པོ་ང་དང་རླུང་ཆ་དགོས་པ་རླུང་ཨ་བོ་ཡོད་བ་ཆ་ཅེས་སི་སྟོང་པ་མང་པོ་ཡོད་དེ་བོ་གཟུགས་པོའི་ནང་སྒྱུ་མའི་པར་དང་ད་དེ་ཨ་ཟུག་ཡོད་ཀྱག་དེ་བའང་བཀྲ་ཤིས་མ་ནོག། སྐྱེས་བུ་ས་མིན་ཆུ་མ་ཡིན། མེ་མིན་རླུང་མིན། ནམ་མཁའ་མིན། རྣམ་ཤེས་མ་ཡིན། དེ་ན་ཙོགས་ས་ བཀྲ་ཤིས་སི་རྣམ་པར་ཤེས་པ། མདོར་ན་བཀྲ་ཤིས་སི་འདི་ཕུང་ང་དང་ཅ་ལག་ག་ཟུག་ཅིག་ཡིན་ན་དབྱེ་བ་ཕེ་ཐུབ་མཁན། མདོར་ན་དོན་དག་པོ་ཨི་བོ་ཨ་ཟུག་ཅོག་ཙེ་བོ་ནོག། ཨི་བོ་དེ་ནི་མེན་ཏོག་ནོག། ཨི་བོ་ཕྲུ་གུ་ནོག། ཨ་བོ་བ་ལང་ནོག་ཟེར་ཏེ་དབྱེ་བ་ཕེ་ཐུབ་མཁན་ནི་རྣམ་པར་ཤེས་པ་ཞིག་ཡོད་ཀྱག། དེ་བོའང་བཀྲ་ཤིས་མ་ནོག་ཟེར་ཏེ། སྐྱེས་བུ་ས་མིན་ཆུ་མ་ཡིན། མེ་མིན་རླུང་མིན་རྣམ་ཤེས་མིན། ནམ་མཁའ་མིན་རྣམ་ཤེས་མ་ཡིན་ཀུན་མིན་ན། དེ་ལས་གཞན་ན་དེ་ཚང་མ་འདུས་མཁན་བོའང་བཀྲ་ཤིས་མ་ནོག་ཟེར་ཏེ། རྣམ་ཤེས་མ་ཡིན་ཀུན་མིན་དེ་ལས་གཞན་ན་བཀྲ་ཤིས་གང་། དེ་ནི་དེ་ལས་གཞན། དེ་སང་གཞན། དེ་ནི་ཕྱི་རོལ་པའི་མདོར་ན་ཕྱི་རོལ་པའི་དག་པའི་བདག་ཞུ་ན་ཕྱི་རོལ་པའི་དེ་ནི་ང་དང་ཕུང་པོ་ལྔ་མ་ཡིན་པ་དེ་ལས་གཞན་སྤྱི་གཙོ་བོ་སྒྲུབ་པ་དང་དེ་ཟུག་ང་དང་ཨ་ཟུག་གུ་མང་པོ་བཤད་ཅེས་སུ་ཀྱག་ལ། དེ་བོའང་བཀྲ་ཤིས་མ་ནོག། མདོར་ན་ཅི་ནོག་ཟེར་ན་བཀྲ་ཤིས་ཁམས་དྲུག་འདུས་པ་ཡིན་ཞུ་ས། ཁམས་དྲུག་སོང་ས། སྐྱེས་བུ་ས་མིན་ཆུ་མ་ཡིན། མེ་མིན་རླུང་མིན། ནམ་མཁའ་མིན། རྣམ་ཤེས་མ་ཡིན། རྣམ་ཤེས་མ་ཡིན། དེ་ཚང་མ་རེ་རེ་ནི་མ་ནོག། དེ་མ་ན་དེ་ནི་སྐྱེས་བུ་དེ་ག་ཟུག་ཞིག་ན་དེ་ཚང་མ་འདུས་མཁན་བོའང་འདུས་མཁན་གཅིག་པོའང་བཀྲ་ཤིས་མ་ནོག། ད་ག་ཟུག་ཞིག་ན་དེ་ཚང་མ་འདུས་པ་ལ་བརྟེན་ནས་བཀྲ་ཤིས་ཟེར་ཏེ་ཨ་བ་བཏགས་ཙམ་དེ་བཀྲ་ཤིས་ཤིག་ཡིན་ནོག་མ་གཏོགས་དེ་ལས་གཞན་པའི་བཀྲ་ཤིས་ཤིག་པ་ཚིག་བཙལ་ཏེ་ཐོབ་ཅེས་མེད་ཀྱག་ཞུ། ད་རང་རང་ག་བསམ་བློ་གཏོང་། རང་རང་བཀྲ་ཤིས་ཡིན་ན། དབང་ཕྱུག་ཡིན་ན། ཀུན་མཛེས་ཡིན་ན། སྒྲོལ་དཀར་ཡིན་ན། འོ་ད་དབང་མོ་ཡིན་ན། འོ་ད་རང་རང་གི་ངག་དབང་ཡིན་ན། ལྷུན་གྲུབ་ཡིན་ན། ཐོགས་མེད་ཡིན་ན། འོ་ད་བྱང་ཆུབ་ཡིན་ན། འོ་ད་སུ་ཞིག་ཡིན་ན་རང་རང་ག་བསམ་བློ་གཏོང་ང་ལ། རང་རང་ག་བསམ་བློ་བཏང་ཟེར་ན། ད་ང་རང་ཙོགས་ཤིག་ཡིན་ན་ང་ཚེ་དབང་ཡིན་ན་ཟེར་ཏེ་ང་རང་ཙོགས་ཤིག་ཡིན་ན། འོ་ད་ཚེ་དབང་གཟུགས་པོ་ཚེ་དབང་མ། ཚེ་དབང་གཟུགས་པོའི་ཀ་ཡོད་མཁན་ནི་ཁྲག་པོའང་མ། ནག་པོའང་མ། ལྟེ་བའང་མ། ད་ཚེ་དབང་ཟེར་མཁན་པོ་ག་ཟུག་ཅིག་འདུག་ཟེར་ན། ཁམས་དྲུག་ལ་བརྟེན་ནས་ཚེ་དབང་ཟེར་ཏེ་ཨ་བ་བཏགས་པ་ཙམ་མ་གཏོགས་པའི་ཚེ་དབང་ཟེར་མཁན་དོན་ལ་ང་དེ་བསམ་མཁན་ནང་བཞིན་ཅིག་ཐོབ་ཅེས་མི་ནུག། བསམ་མཁན་ནང་བཞིན་ཅིག་མེད་བསམ་སྟེ་བཙལ་ཏེ་བཙལ་ཏེ་བཙལ་ཏེ་ཁྱེར་ར་ཅིག་དང་མཉམ་པོ་དེ་ནི་ང་ད་པ་ཚེ་ཐོབ་ཅེས་མེད་ཀྱག། ད་ཐོབ་ཅེས་མེད་མཁན་མེད་ད་ཅི་ད་མེད་ད་མ་ནི་མེད་ཀྱག་ར། ཚེ་དབང་ཟེར་མཁན་པ་ཚེ་མེད་ཀྱག་ཟེར་ན་ཡོད་ཡོད་ཀྱག། ཐ་སྙད་བཏགས་ཙམ་ཅིག་ཡོད་ཀྱག། གལ་ཏེ་ཐ་སྙད་བཏགས་ཙམ་གྱི་ཚེ་དབང་པོའང་མེད་ན་དེ་ནི་ང་ད་ལས་རྒྱུ་འབྲས་ཀྱི་རྣམ་གཞག་དང་དཀོན་མཆོག་གསུམ་དང་བདེན་པ་བཞི་ལ་སོགས་པ་མེད་མཁན་ཆ་ནོག། དེ་མེད་མཁན་ཆ་ན་དེ་ནི་དཀོན་མཆོག་ག་སྐུར་འདེབས་དང་དེ་ཚང་མ་ཆ་ནོག། དེ་མེད་ན་དེ་ནི་ང་ད་ཅང་ཕན་ཐོགས་མེད་མཁན། འཁོར་བ་མེད། མྱང་འདས་མེད། སངས་རྒྱས་ཀྱི་གོ་འཕང་མེད་མཁན་ཆ་ནོག། དེ་བོ་མ་ནོག། ཐ་སྙད་བཏགས་ཙམ་གྱིས་དེ་ཚང་མ་ཡོད་ཀྱག། ཡིན་ན་ཡང་དོན་དམ་པར་རང་དབང་ངོས་གྲུབ་པའི་དེ་ཙོགས་མེད་ཀྱག་ཡོད་ན། མདོར་ན་རང་རང་ག་བསམ་བློ་བཏང་ཐུབ་དགོས་ས་ནོག། ཙམ་ཐུབ་ཐུབ་མ་ནི་ཨ་བོ་ཞིག་དང་བསམ་བློ་མ་ནི་མི་བཏང་ཅིག། འདི་ཡང་སྔན་མ་ནི་ངས་ཞུས་སོ། མི་རྟག་པ་ཞུ་ཅིག་དང་ཨེག་དམ་མ་ནི་ཅ་ལག་ཞིག་དང་མ་ནི་ཨ་བོ་ཐག་རིང་ཞིག་རང་བསམ་བློ་བཏང་ཅིག། མ་ནི་ཐག་རིང་མོ་ཞིག་དང་རང་གཟུགས་པོའི་ཀ་མ་ནི་བསམ་བློ་མ་བཏང་། ནམ་ཞིག་ཡིན་ན་རང་སྟེང་དུ་བབས་ཞུས་སོ། ད་ང་ད་བླ་མ་འོ་ནི་རང་ཀ་བབས་དགོས་ས་ནོག་སོ། གོ་མ་ང་ལ་རང་གཟུགས་པོའི་ཀ་ཨ་ཟུག་གུ་རང་ཨ་ཟུག་གུ་ཀ་རང་དང་འབྲེལ་བ་ཡོད་མཁན་ཀ་དེ་ནི་ང་ད་ཅི་ཞིག་ཡིན་ན་བབས་ཏེ་དེ་ཀ་ཐུགས་བསམ་སེམས་ལ་ཁོ་རང་ང་ད་བློ་ཁ་ནང་དུ་ཕྱོགས་ཏེ་ཨ་ཟུག་སོང་སྟེ་རང་བསམ་བློ་ནང་བཏང་སེ་སྙིང་ག་ལག་པ་བཏང་སེ་ཨ་ཟུག་ཆ་ཅིག་དང་བློ་ཁ་ནང་དུ་ཕྱོགས་པ་ཅིག་དང་དེ་ནི་ང་ད་བདེན་པའི་འགྱུར་བྱ་ཡོང་ཅིག་དང་ཅི་བསམ་པ་ཏན་ཏན་ཡོང་ནོག། དེ་མན་པ་དེ་ཕི་ལོག་ཅིག་ག་རང་བསམ་བློ་བཏང་འདུག་ན་ཁོ་བུམ་པ་རང་དབང་གིས་གྲུབ་པ་མ་ཡིན། རང་བཞིན་གྱིས་གྲུབ་པ་མ་ཡིན་ཟེར་ན་བུམ་པ་དང་ང་དང་ཅི་འབྲེལ་ལོ། ཅང་འབྲེལ་ཡོད་མེད། ཁོ་རང་དབང་གིས་གྲུབ་ན་མ་གྲུབ་ན་དེ་ཚང་མ་ཅི་ནོག་ཟེར་ན་དཔེ་ཞིག་ག་ནི་ང་དང་དོན་ལ་ང་དང་རང་རྒྱུད་ལ་སྦྱར་ཏེ་ལྟེ་བ་ཕན་ཐོགས་ཅེས་སི་དཔེ་ཞིག་ཡིན་ནོག། འོ་དེ་ཙོགས་ཤིག་ག་ར་ཡ་ལེ། ད་འོ་དེ་ཙོགས་སུ་ཟུག་ཡིན་ནོག་ཟེར་ཏེ་ན་ཞུ་ཅེས་ཡིན། ད་དེ་ནས་མཚམས་པོ་བཞུགས་ཤིག། ཐུགས་རྗེ་ཆེ། ཚང་མ་ལ་འཇུ་ལེ།